ແມ່ນ ຂະນະນີ້ເວລາຈັກໂມງລະ? 5 ໂມງ 5 ໂມງເຊົ້າ. 5 ໂມງ. ເບິ່ງຟ້າທາງນອກຍັງມືດຢູ່ ເຮົາກໍຈະກຽມ ໃຊ່ ເປັນບລັອກແລກເລີຍທີ່ແບບຕື່ນເຊົ້າມາ ແລະ ທຸກຄົນກຳລັງກຽມເຄື່ອງກັນຢູ່ ນີ້ເນາະ. ກູບໍ່ແຕ່ງໜ້າ. ຄົນທີ່ບອກວ່າບໍ່ແຕ່ງໜ້າ ກຳລັງຈະກຽມໄປປ່າ. ແລ້ວກໍທັງຄົນຕາທາບິດ. คุณไข่นภา คุณพร้อมไหมคะ? ໜ້າຈັ່ງຊີ້ຫວາ ຢາກນອນຕໍ່. ຟ້າມືດມາກ. ແລ້ວກ່ອນທີ່ເຮົາຈະເຂົ້າປ່າເຂົ້າດົງ ກໍຕ້ອງໄດ້ມາກຽມອຸປະກອນການກອບການກິນກ່ອນເນາະ ຢູ່ເຊເວັ່ນ ມາແວະຊື້ເຄື່ອງໜ້ອຍໜຶ່ງ ເພື່ອຈະໄດ້ແບບພ້ອມທີ່ຈະເຂົ້າໄປເລີຍເນາະ. ດຽວໄປເບິ່ງນຳກັນວ່າເຮົາຈະໄປຮອດໃສ. ເຮົາຕ້ອງໄດ້ຂ້າມບັກວ່າ. ອັນນີ້ເວລາຈັກໂມງແລ້ວເຈົ້າຄະ? ດຽວເບິ່ງໃຫ້ແດ່. 6 ໂມງ 26 ນາທີ. 6 ໂມງ 26 ນາທີ ປະມານ 1 ຊົ່ວໂມງເນາະ ຫຼັງຈາກທີ່ອອກມາຈາກເຊເວັ່ນ. Yes ແລ້ວຕອນນີ້ກຳລັງຈະຂ້າມບັກຈາກວຽງຈັນໄປເບື້ອງນັ້ນ. ແມ່ນ ໃກ້ຈະຮອດເປົ້າໝາຍແລ້ວ. ເຮົາມາໂຊນແຖວບ້ານເກິນເນາະ ເກືອບໆ ບ້ານເກິນຫັ້ນແຫຼະ. ກໍຢູ່ບ້ານເກິນແຫຼະ. ແຖວນີ້ເຂົາເອີ້ນແບບ ເອີ້ນບ້ານເກິນເບິດ. ແຕ່ວ່າທີ່ຈິງມັນຈະມີບ້ານຍິບບ້ານໃຫຍ່ຄົນລະບ້ານເນາະ. ແມ່ນ. ແຕ່ສ່ວນຫຼາຍຄົນ ນີ້ມັນທັບມາລາ ນະຄອງ ແລ້ວອອກໃສ່ອັນຕະຫຼາດເຊົ້າ. ເຮົາມາເຖິງແລ້ວຄ່ະ ຄຸນໄຂ່ນະພາ. ແລ້ວຂຶ້ນມື້ນີ້ມີອີກ ມັນກໍຈະເປັນວັດ. ເຮົາກະມາຮອດແລ້ວ ແຕ່ຍັງບໍ່ໄດ້ຮອດຕອນທີ່ເຮົາຈະຂຶ້ນໄປ. ອັນນີ້ມັນຢູ່ແບບບ່ອນຈອດລົດ ຕ້ອງໄດ້ຍ່າງຂຶ້ນໄປອີກນິດໜຶ່ງ. ດຽວຈະພາກັນໄປເນາະ ວ່າເຮົາຈະມາຫຍັງ. ອັນນີ້ຄືເຈົ້າຖິ່ນ ທີ່ເຮົາມາຮອດປ່າຮອດເຂົາກໍຄືຖ່າຍລິບເນາະ ເພື່ອໃຫ້ກຽມພ້ອມໃນການທີ່ຈະຂຶ້ນໄປຮັບວິວງາມໆ ພ້ອມກັບໃບໜ້າງາມໆຂອງພວກເຮົາ. ແຕ່ສະພາບຊົງຜົມແຕ່ລະຄົນລະແບບ ຜົມນີ້ດັດຕັ້ງແຕ່ມື້ວານ ມັນຍັງບໍ່ຄືນຊົງ ກໍເລີຍເບິ່ງຄືແບບ ແມ່ນບໍ່? ມັນຜົມຫຍຸ້ງ. ຢູ່ດົນເດ້ ຢູ່ດົນ ຢູ່ດົນ ເພາະວ່າຜົມເສຍ. ແມ່ນ ນີ້ແຕ່ງໜ້າຢູ່ລົດ ฉัນເຫັນນະ. ฉัນไม่แต่งนะ ธรรมชาติ ตื่นมาเป็นงี้. ໄປເບິ່ງຕົ້ນຄລິບ ຕ້ອງໄປເບິ່ງຕົ້ນຄລິບຄ່ະ. ກ້າพูດนะคะ ตื่นมาก็หน้าแบบนี้เลย สวยแบบนี้เลย. ອັນຣີວິວກັບໄປຄືນວ່າ ອັນເຈນວ່າ ແຕ່ງໜ້າແມ່ມົດ ແລ້ວມັນເບສົບໃສ່. ແມ່ນ ຕອນນັ້ນຍັງເຫັນດັດຂົນຕາຢູ່ ມີຫຼັກຖານ. ອັນນັ້ນມັນແຕ່ງໜ້າ ນັ້ນແຄ່ດັດຂົນຕາ. ແມ່ນ. ແຕ່ງໜ້າແມ່ມົດ ບ້າບໍ່ ໄປຍ່າງປ່າ ໃຜຊິໄປແຕ່ງໄດ້ອີບ້າ. ຕັດພາບມາຕອນນີ້. ບໍ່ໄດ້ແຕ່ງໜ້າ ນີ້ໜ້າທຳມະຊາດ ເບິ່ງແມ່. ອັນນີ້ມັນຟິວເຕີ. ອັນນີ້ຟິວເຕີ ຟິວເຕີກ້ອງສົດໄອໂຟນ. ນັ້ນແຫຼະ. ດຽວປິ່ນມາ ປິ່ນມາ ໄອ້ມົດຢືນກັບນ້ອງດູ. ເນາະ. ປິ່ນມາກັບນິວ ຢືນກັບນິວ. ໃຜຄືພີ່ຄະ? ฉัນນ້ອງค่ะ. ນີ້ຄ່ະ ເຂົ້າປ່າຕ້ອງໃສ່ຂາສັ້ນ ໃຜຊິມາໃສ່ຂາຍາວຄືພວກເຮົາ. ເຂົາຕ້ອງໃສ່ຂາສັ້ນເນີ້ຍ. ໂອ້ ໂອ້ ຈະໄດ້ໄປເອົາເກີບແຕະມາເລີຍ. ເຮົາມີນາວິເກເຕີທີ່ດີ ທຸກຄົນ ສູ້ໆນະຄະ. ໄດ້ເວລາແລ້ວຄ່ະ ໝົດເວລາຂອງຄວາມສະດວກສະບາຍແລ້ວເນາະ ຄຸນເຈຈິລາ. ຄົນຄືກຽມພ້ອມແຮງໃນການທີ່ຈະມາເດີນປ່າ. ແມ່ນ ແຕ່ວ່າໝາຢູ່ນີ້ເປັນມິດ ເພາະແຂກມາຫຼາຍ. ແຮງມາກຄຸນເຈນຈິລາ ຂຶ້ນມາຫາກັນໄດ້ຂັ້ນດຽວ ຍັງໄປບໍ່ຮອດໃສເລີຍ. ຮ້ອງບໍ່ທັນແລ້ວຄ່ະ ລົດກຳລັງອອກແລ້ວ. ເດ້ ມັນມີຂັ້ນໄດ. ເຈນ ແຮງມາກ. ມີໄມ້ຫຼາຍເດີວັນນີ້ນະ. ເຮົາຕ້ອງແບບຖ່າຍແບບມີລິມິດ ເພາະເຮົາບໍ່ມີໄຟຟ້າ ຖ້າແບັດໝົດກໍຄືວົນຄ່ະ ມັນກໍຈະໝົດຄ່ະ. ຕອນນີ້ເຮົາກໍຕຽມຕົວກ່ອນ. ແມ່ນ ສູ້ໆນະຄະ. ຢ່າຕີກັນເດີ ຢ່າຕີກັນ. พี่เจน คุณเจนไหวนะคะ เรายังไม่ได้ไปถึงไหนเลยค่ะ ทิ้งฉันไว้ต้นทางเลยนะ ບ່ອນນີ້ມັນສັ້ນຊື່ໆ ແຕ່ຂຶ້ນໄປນະກໍງ່າຍແລ້ວ. ມີໄກນຳທາງດ້ວຍ. ໂອ້ຍ ດອກໄມ້ແບບສວຍມາກ ຂະໜາດແບບຫາກັນລົງມາ ໄປເບິ່ງວິວທີ່ມັນແບບງາມກວ່ານີ້ອີກ ນ້ອງມິວ. ອັນນີ້ຄືທຳອິດຂອງມິວເດ້ເນາະ. ໃຊ່ຄ່ະ. ມາຄ່ະ ເຮົາຈະພານ້ອງຂຶ້ນປ່າຂຶ້ນເຂົາ. ຂຶ້ນດົງຂຶ້ນດອຍ. ມັນກະທາງແບບຍາກໆໜ້ອຍໜຶ່ງ ຕ້ອງໄດ້ມີສະຕິດີໆ. ແຕ່ວ່າມື້ນີ້ດີທີ່ມັນແບບອາກາດເຢັນໆນະ. ແມ່ນ. 6 ໂມງ 7 ໂມງ 7 ໂມງແລ້ວ ແຕ່ວ່າຍັງບໍ່ມີແດດເລີຍ. ເປັນຈັ່ງໃດຄະ? ຂັ້ນແລກຄ່ະ. ນີ້ເພິ່ງເລີ່ມຕົ້ນຄ່ະ. ສະບາຍຄ່ະ. ຂ້າງຫຼັງອະ ສະບາຍມາກ. ແລ້ວຕັນທ່າແບບທຸກຄົນທີ່ເຫັນ. ສູ້ໆນະຄະ ສອງຄົນນັ້ນນະ. ຫ້າມຖິ້ມຂີ້ເຫຍື້ອຊະຊາຍ ຂອບໃຈຊາຍ. ອັນນີ້ປ້າຍຫ້າມຖິ້ມຂີ້ເຫຍື້ອນະເຈົ້າຄ່ະ. ຢ່າເພິ່ງເມື່ອຍສິ ເຮົາເພິ່ງຂຶ້ນມາເອງນະເຈົ້າຄ່ະ ຄຸນເຈນຈິລາ. ເຮົາຕ້ອງໄປຄ່ະ. ດຽວໄປເຈີກັນທາງເທິງ. ກໍບໍ່ຕ່າງນະ ຮູ້ສຶກວ່າຟີລຄືໆກັນຢູ່. ດ້ວຍຄວາມມັນເປັນປ່າແດ່ ມັນບໍ່ໄດ້ມີອີ່ຫຍັງທີ່ມັນແບບປ່ຽນແປງຫຼາຍ. ແຕ່ລຳທານກໍຄືເກົ່າ ອີ່ຫຍັງກໍຄືເກົ່າ. ແຕ່ດີໃດຄືມື້ນີ້ດີມາກ ອາກາດເປັນໃຈ. ທຸກຄົນມາປ່າແລ້ວ ເຮົາຕ້ອງຮັກສາຄວາມສະອາດສວຍເຂົາເຈົ້າເດີ. ຢ່າຖິ້ມຂີ້ເຫຍື້ອຊະຊາຍ ເຂົ້າໃຈໄໝຫໍ? ຂ້າມຍັງໄງຄະ? ໂອ້ໂຫ ອຸ້ຍ ເລິກມາກ. ເຮົາໄປທາງນີ້ດີກວ່າບໍ່? ມັນອ້ອມໃດໆ ໄປທາງເນີ້ຍ. ມັນປວດຕົວມັນຫ່ຽວ. ເລິກເດ້. ມັນເລິກໄອ້ມົດ. ເຮົາຊົງຕົວບໍ່ດີຂະໜາດນັ້ນ. ເອີຍ ເຈນ ລອງເອົາໄມ້ໄປສຽບເບິ່ງວ່າເປັນຕົມບໍ່? ອໍ ໄດ້. ໂອເຄ ບໍ່ ໄປທາງນັ້ນເລີຍ. ຊີວິດເນາະທຸກຄົນ ເຮົາຈະເຂົ້າໄປໃນໂພງໄມ້ທີ່ສວຍງາມມາກ ເໝາະກັບພວກເຮົາ ແບບທຳມະຊາດ ທຳມະຊາດ. ນີ້ເຮົາມີຄູ່ຮ່ວມອຸດົມການສະມາຊິກນ້ອງໃໝ່. ແມ່ນ. ຊື່ວ່ານ້ອງໝິວໝິວ. ໃຊ່ ກໍຄືນ້ອງໄດ້ມີປະຫວັດຄວາມເປັນມາ ກໍຄືເປັນລູກຫຼານຂອງພວກເຮົານີ້ແຫຼະ. ໃຊ່. ນ້ອງເນາະ ຢູ່ ມ.3 ເນາະ ເຮົາກໍເລີຍພາມາໃຊ້ຊີວິດໃຫ້ມັນ ຄຸ້ມຄ່າ ທີ່ເຕັມທີ່ ພິເສດ. ດຽວໄປທາງໃດຕໍ່? ມິວມິດ ດຽວແປັບໜຶ່ງ. ປ່າ ລຳບາກຈິງຄ່ະ. ແລ້ວບໍ່ເອົາກະເປົາເປ້ມາ ມິວ? ຮະ? ອຸ້ຍ ຢ່າຈັບນະ. ອຸ້ຍ ເຮົາຕ້ອງປ່ອຍໃຫ້ນ້ອງໆ ແບບໃຊ້ຊີວິດຂອງຕົວເອງໄປ. ນີ້ທຸກຄົນ ຖ້າບໍ່ໄດ້ເຂົ້າປ່າ ເຮົາຈະບໍ່ໄດ້ມາເຫັນວິຖີຊີວິດຂອງນ້ອງປວກແບບນີ້. ແຕ່ນ້ອງໜ້າຈະເປັນມົດ ບໍ່ແມ່ນປວກ. ດີເນາະ ຮູ້ສຶກຮັບຮູ້ໄດ້ເຖິງທຳມະຊາດ. ໂອ້ຍ. ມາຢູ່ລຳທານກໍຮູ້ສຶກສົດຊື່ນສົດໃສ ຫຼັງຈາກທີ່ເມື່ອຍມາກ. ແຕ່ທາງເຮົາຍັງຍາວໄກຄ່ະ ຍັງບໍ່ຮອດເຄິ່ງທາງເລີຍຕອນນີ້. ປ້າຜົມ ໄປຕໍ່ຄ່ະ ເຮົາຕ້ອງໄປກັນຕໍ່. ຄືແບບຫົນທາງເຮົາ ເຮົາຕ້ອງເຂົ້າໄປໃນປ່າໃນດົງ. ອາກາດເຢັນຢູ່ ແຕ່ກໍເມື່ອຍນະທຸກຄົນ. ປັອບປີ້ເຄີຍມາຍ່າງທັດສະນະ. ຫັ້ນແຫຼະ ເໝືອນຊັ້ນເປັນໄກຕອນນີ້. ຄືແບບນັກຮຽນແລກປ່ຽນມາຍ່າງແບບອາຈານພາມາຊີ້ນະ. ເພາະທຸກຄົນຕ້ອງເບິ່ງສະພາບຊັ້ນຕອນນີ້. ຕົວ Hi everything. ແມ່ນ ສາມາດແນະນຳເນາະ ຕອນນີ້ເຮົາຢູ່ທີ່ວັດປ່າພູຜາຈັນ ພູຜາລີເນາະ. ອັນນີ້ຄືການຍ່າງປ່າເຂົ້າໄປເພື່ອໄປຊົມວິວເບື້ອງເທິງ. ມັນຈະເຫັນວິວແມ່ນ້ຳນ້ຳງື່ມ ເຊິ່ງເຮົາຈະເຫັນຟາກຂອງອີ່ຫຍັງເກາະ ແດນສະຫວັນ. ກໍຈະມີພວກເກາະພວກດອຍຫຍັງແບບໂຄດງາມ ເຄີຍມາເທື່ອໜຶ່ງແລ້ວ. ອັນນີ້ກໍເລີຍແບບບໍ່ໄດ້ເຮັດຄອນເທັນນະຕອນນັ້ນ ຕອນນີ້ກໍເລີຍມາເພື່ອມາເຮັດຄອນເທັນ. ເຮົາມາທາງສວນເສືອປ່າ. ໃຊ່ຄ່ະ ສ່ວນທາງນັ້ນກໍຄືອາຈານ. ນີ້ຄ່ະ ໄກ ໄກຄ່ະ ອີກນານໄໝຄະ? ໄກຢູ່ຂ້າງຫຼັງ ຢູ່ຂ້າງໜ້າບໍ່ໄດ້. ເຮົາໄດ້ມາປະມານ 10% ແລ້ວຄ່ະ. ປ້າ ທາງຂ້າງໜ້າທຸກຄົນ. ມິວ ຍັງໄຫວຢູ່ໃຊ່ໄໝຄະ? ໄປກັນຕໍ່. ຄວາມຈິງມັນຈະມີຜ້າຜູກໄວ້ເພື່ອໝາຍວ່າເຮົາມາຮອດໃສແລ້ວ ຫຼືວ່າມາຖືກຫຼືບໍ່. ຖ້າໃຜແບບບໍ່ຊິນທາງກໍຄືສັງເກດຜ້ານີ້ ຈະຈື່ທາງງ່າຍ. ໂຊນນີ້ດີເນາະ ທາງບໍ່ຂຸຂະຫຼາຍ ຍ່າງໄດ້ງ່າຍກວ່າແບບໂຕຜ່ານໆມາທີ່ເຮົາຍ່າງມາ. ຕອນມານີ້ຄືແບບມາແລກໆອະ. ໃຊ່ ຊ່ວງທາງແລກໆ ອ່ະ ເລີ່ມຍາກແລ້ວ. ເອົາ ນີ້ຕົ້ນກ້ວຍໃກ້ແລ້ວ ຄືຂຶ້ນໄປນີ້ເຫັນເລີຍ ເພາະມັນນັ້ນນະ. ຕົງນີ້ລະຄ່ະ ຈຸດທີ່ເຮັດໃຫ້ທຸກຄົນສະບາຍໃຈ ປ່າກ້ວຍ. ປ່າກ້ວຍ ມັນເປັນສັນຍານວ່າເຮົາເຖິງພື້ນແລ້ວຄ່ະ. ໂອ້ໂຫ ໃນທີ່ສຸດ ເຮົາກໍມາເຖິງຈຸດທີ່ມັນແບບເລີ່ມເຫັນແສງສະຫວ່າງຫຼາຍຂຶ້ນແລ້ວ ກໍຄືໃກ້ແລ້ວຄ່ະ. ຍ່າງຂຶ້ນໄປອີກໜ້ອຍດຽວນີ້ກະແມ່ນເປົ້າໝາຍຂອງເຮົາລະ. ສັກທີ່ໄຫນລະ ເຫຼືອອີກປະມານ 500 ແມັດ. ແຕ່ເຮົາຕ້ອງໄດ້ຢຸດພັກຖ້າຄຸນເຈນຈິລາກ່ອນແປັບໜຶ່ງ. ໄມ້ນີ້ສີສວຍມາກ ມັນຄືຕົ້ນອະໄລອະ? ສີແບບໂຕອື່ນສີຂຽວ ແຕ່ອັນນີ້ມັນອອກສີມ່ວງໆບົວໆ. ສຸດ ອຸ້ຍຕາຍ ສວຍມາກ. ຈາກວິດໂຊນກ້ວຍ ຕໍ່ໄປເຮົາກໍຈະມາຢູ່ໂຊນໄຜ່ເນາະ. ເຊິ່ງໂຊນໄຜ່ກໍໜ້າຈະເປັນໂຊນສຸດທ້າຍແລ້ວ ກ່ອນທີ່ຈະຂຶ້ນໄປຮອດຍອດຂອງພູຜາຈັນ ພູຜາລີງ ວັດປ່າພູຜາຈັນ. ໂອ້ຍ ຊື່ຍາວ. ຫັ້ນແຫຼະ ຈາກໂຊນກ້ວຍເຮົາຈະມາສູ່ໂຊນໄຜ່ ເຊິ່ງອ້ອມຂ້າງຄືມີແຕ່ໄຜ່ ອັນນີ້ກໍໄຜ່. ຮອດນີ້ກໍຄືປາຍທາງແລ້ວຄ່ະ ເພາະວ່າແນມເຫັນປາຍຜາແລ້ວ. ເຫັນປາຍຜາແລ້ວ ແຕ່ທາງອີກນິດດຽວ. ປະເດັນຄືໜ້າຜາຢູ່ຂ້າງໜ້າ ແຕ່ເຮົາຂຶ້ນບໍ່ໄດ້ຈັກເທື່ອ. ມັນໃຫ້ອ້ອມ ເພື່ອໄລ່ເລາະຫາທາງຂຶ້ນເດີທຸກຄົນ. ເຮົາຢ່າໄປຂຶ້ນທາງລັດນະຄະ ອັນຕະລາຍ. ໂຕທຸກຄົນ ເຮົາກໍມາຮອດແລ້ວ ໃນທີ່ສຸດນະຄະ. ຄວາມພະຍາຍາມຂອງພວກເຮົາ. ໂອ້ yes sir. ມາເຖິງຄົນແລກຄ່ະ. ອັນດັບສອງມາຄ່ະ. ອັນດັບສອງຄ່ະ ກໍຄືນ້ອງເລັກຂອງເຮົາ. ນ້ອງເລັກຂອງເຮົາໄດ້ອັນດັບສອງ. ຕ້ອງມາທາງນີ້. ໂອ້ຍ ເຢັນເນາະ ເຢັນ. ອັນດັບສອງກັບອັນດັບໜຶ່ງຄ່ະ ສວຍໆ. ພວກເຮົາຄືອັນດັບໜຶ່ງ ເຮົາຄືອັນດັບສອງ. ລໍພວກອັນດັບສາມ ສີ່ ຫ້ານະຄະ. ໃຊ່ຄ່ະ ເພາະພວກເຮົາມາຮອດກ່ອນ. ແຕ່ອັນດັບສາມກຳລັງມາ. ເຢັນມາກ. ນາທີປະຫວັດສາດອັນດັບສາມມາເຖິງແລ້ວຄ່ະ. ເຢ້. ໃນທີ່ສຸດ ດີມາກ. ທີ່ເຮົາເຫັນຢູ່ນັ້ນຄືນ້ຳງື່ມ ວິວສວຍ. ອັນດັບສີ່ເດີຫະ ບໍ່ໄດ້ຮອດ. ໜ້າຈະອີກດົນຢູ່. ຄ່ອຍມາແຫຼະດີກວ່າ ບໍ່ຕ້ອງຝືນ. ແມ່ນໆໆໆ. ປ້າບໍ່ໄດ້ມາຫຼາຍປີແລ້ວນະ ສຳລັບພວກເຮົາ. ດີຄ່ະ ອາກາດຍັງດີເໝືອນເດີມ. ມື້ນີ້ຍັງໄຄເດ້ ມັນແບບອາກາດເປັນໃຈມາກໃນການມາຍ່າງປ່າ. ກະລຸ້ນຢູ່ວ່າແບບຝົນຈະຕົກໄໝ ຫຼືອີ່ຫຍັງ. ສຸດທ້າຍມັນດີຄ່ະທຸກຄົນ. ເນາະ ນານດົນເທື່ອຈຶ່ງມາປ່າມາດົງ. ແຕ່ກ່ອນປັອບປີ້ມັນລັງທ້າຍ ດຽວນີ້ມາກ່ອນເດ້ ດຽວນີ້. ໃຊ່ ເພາະເຂົ້າຍິມມາເກືອບປີແລ້ວຄ່ະ. ຄຸ້ມຄ່າ. ແມ່ນ. ຈິງໂຕນີ້ເຮົາຈະເຫັນວິວສອງຟາກເນາະ ກໍຄືຟາກໂຕນີ້ ຟາກໃນເມືອງກໍຈະເປັນພວກແບບ ພວກດິນ ພວກນາ ພວກແບບອີ່ຫຍັງແບບນີ້ເປັນພື້ນພຽງ. ກັບອີກຟາກໜຶ່ງຈະເປັນວິວແບບແມ່ນ້ຳ. ນີ້ ເຮົາບໍ່ເຫັນ ດຽວໄປຫາບ່ອນທີ່ເຫັນແມ່ນ້ຳກ່ອນ. ນີ້ອີກຝັ່ງໜຶ່ງກໍຈະເປັນວິວແມ່ນ້ຳ. ອັນນີ້ຈະເປັນແດນສະຫວັນ ແລ້ວກະ ວິວນ້ຳງື່ມເນາະທຸກຄົນ. ຄວາມຈິງຖ້າມາເຫັນດ້ວຍຕາເນື້ອນະ ສວຍມາກ. ດຽວຈະຂຶ້ນພາບເກົ່າໃຫ້ທີ່ເຄີຍມາແຕ່ກີ້ ທີ່ຍັງແບບບໍ່ມີກິ່ງໄມ້ບັງຫຼາຍ. ໂຄດສວຍ ມັນບໍ່ຄືປະເທດລາວອະ ເອົາຈິງ. ຟີລຍີ່ປຸ່ນນີ້ໃຈມາກ ກໍຄືວິວມັນສວຍອະ ອາກາດກໍດີອະ ດີມາກຄ່ະ. ເຮົາກໍແບບເຫັນຊົມວິວສວຍໆ ກັບຄົນສວຍໆ ແຕ່ວ່າອາກາດເຢັນມາກ. ເຢັນແຕ່ຮ້ອນເຖິງອະເຕ. ເປັນຜາທີ່ແບບມາແຕ່ລະເທື່ອແລ້ວຮູ້ສຶກຄຸ້ມຄ່າທີ່ມັນເມື່ອຍ. ແຕ່ບາງບ່ອນເຮົາໄປແລ້ວເຮົາຮູ້ສຶກແບບລະຫວ່າງທາງເມື່ອຍມາກ ແຕ່ຂຶ້ນມາຮອດແລ້ວ ແຄ່ນີ້ເຫລອ? ຊັ້ນມາເບິ່ງແບບຄົນກໍ່ສ້າງຢູ່ທາງລຸ່ມເນີ້ຍ ເບິ່ງປ່າທີ່ຖືກຖາງໄປແລ້ວ ແບບອະໄລອະ. ບ່ອນນີ້ຄືຮູ້ສຶກຄຸ້ມຄ່າ ແລ້ວມັນຄຸ້ມທີ່ໄດ້ວິວສອງຝັ່ງຫັ້ນແຫຼະເນາະ ຝັ່ງນ້ຳງື່ມ ມີສອງຝັ່ງ ແລ້ວຊິມີອີກຝັ່ງ ແລ້ວກໍອີກຝັ່ງໜຶ່ງເປັນຝັ່ງປ່າ ຄືສວຍ. ແລ້ວຊິມີບ່ອນຜາອີກທີ່ເຮົາຍັງບໍ່ໄດ້ໄປ. ແມ່ນ ຕອນນີ້ຄືເຮົາຖ້າອັນດັບ 4 ກັບອັນດັບ 5 ແລ້ວເຮົາຈຶ່ງໄປຜາໂຕນັ້ນ ເຊິ່ງໂຕນີ້ກະຄ່ອນຂ້າງອັນຕະລາຍ ເອົາຈິງ. ແມ່ນ. ຖ້າຜູ້ໃດບໍ່ໝັ້ນໃຈ ຫຼືວ່າຢ້ານຄວາມສູງ ຄືບໍ່ແນະນຳເລີຍ. ມັນບໍ່ມີບ່ອນແບບໃຫ້ເຮົາຍ່າງ ເຮົາຕ້ອງໄດ້ໄຕ່ໄປອະທຸກຄົນ. ແມ່ນ. ອັນນີ້ຄື ແນະນຳຢ່າໃຊ້ ເອົາຂຶ້ນຄຳເຕືອນວ່າ ຖ້າໃຜບໍ່ໄຫວກະບໍ່ຕ້ອງໄປ ແຖວນີ້ມັນກໍໂອເຄແລ້ວ. ວິວກໍສວຍແລ້ວ. ໃຜຢ້ານຄວາມສູງບໍ່ແນະນຳເລີຍ. ແມ່ນ. ໃຫ້ໄປທາງອັນຜານະ. ໃຊ່ ຫ້າມລອກລຽນແບບນະທຸກຄົນ ແຕ່ອັນນີ້ເຮົາເຄີຍມາຮອບໜຶ່ງແລ້ວ. ເຊິ່ງເຮົາກໍຮູ້ລິມິດຕົວເອງວ່າໄປໄດ້ຮອດເຂດໃດ. ເຮົາກໍບໍ່ໄດ້ໄປໄດ້ຫຼາຍ. ໄປຮອດຫັ້ນເຮົາຈະບໍ່ເອົາເຄື່ອງຫຍັງໄປເລີຍ. ແມ່ນ ຈະບໍ່ມີຫຍັງຕິດໂຕເລີຍ. ແມ່ນ. ແຕ່ກໍຈະພະຍາຍາມຈັບໂທລະສັບໄປນຳໄດ້ ເອົາ ໃຫ້ໂຕເບົາທີ່ສຸດ. ແມ່ນ ດີກວ່າ ຫ້າມມີແນວລັງໂຕໄວ້. ຊື້ໂທລະສັບອອກໄປກໍແຄ່ໜ່ວຍດຽວເພື່ອໄປຖ່າຍວິວໃຫ້ທຸກຄົນເບິ່ງ. ແມ່ນ. ແຄ່ນັ້ນແຫຼະ. ຄວາມຈິງຢາກໄດ້ແອັກຊັນແຄມ ແຕ່ເຮົາບໍ່ມີສະປອນເຊີໄງ. ມັນໜ່ວຍນ້ອຍອະ ມັນແບບ ໜ່ວຍນ້ອຍ ເໝາະກັບແອັດເວັນເຈີ ໜ່ວຍນ້ອຍ ແຕ່ລະ ອັນນີ້ເນາະ ລາຄາຫຼັກ ແຕ່ລາຄາແບບ ລາຄາແບບ 12,000 ຖ້າຢາກໄດ້ຄົບເຊັດຄື 20,000 ອັບ. ໄມ່ມີເງິນຄ່ະ ຕອນນີ້ເຮົາໄມ່ມີສະປອນເຊີຈ້າງເລີຍອະ. ໃຊ່ຄ່ະ. ຖ້າແບບແບຣນອີ່ຫຍັງທີ່ແບບເປັນກ່ຽວກັບທ່ອງທ່ຽວຈ້າງໄດ້ນະຄະ ເຮົາທຳງານເຕັມທີ່ຄ່ະ. ດຽວເບິ່ງຄວາມຈຳເຕັມເລີຍ. ຍັງ. ແລ້ວເຮົາກະຈະມາກິນເຂົ້າເນາະ. ອຸ້ຍ ກ້ອງບໍ່ດຽວອະ. ໂອ້ ຕາຍແລ້ວ ມັນຄູດ. ເຊິ່ງຂຶ້ນມາສິ່ງທີ່ຂາດບໍ່ໄດ້ເລີຍຄືການກຽມສະບຽງເນາະທຸກຄົນ. ແຕ່ວ່າເຮົາຕ້ອງເອົາກັບນຳເດີ ຂີ້ເຫຍື້ອ ບໍ່ຢາກໃຫ້ຖິ້ມ. ຄືແບບຫຼາຍໆຄົນທີ່ຂຶ້ນມາ ເຮົາເຫັນຂີ້ເຫຍື້ອເຕັມເລີຍ ຕາມຊອກຫຼືບຊອກຫີນເນີ້ຍ ຄືເຕັມເລີຍ ຄືບໍ່ໂອເຄ. ເຮົາມາແຫຼ່ງທຳມະຊາດ ແຕ່ເຮົາເອົາຂີ້ເຫຍື້ອມາເພື່ອທຳລາຍເຂົາ ບໍ່ໂອເຄເດີ. ຕ້ອງເອົາຂີ້ເຫຍື້ອລົງໄປນຳ. ເຊິ່ງຮອບນີ້ແມ່ນເອົານ້ຳດື່ມມາ ແລ້ວກໍມີຂອງກິນແບບງ່າຍໆ ນົມເພື່ອເພີ່ມພະລັງງານ ແຊນວິດສຳລັບຮອງທ້ອງຕອນເຊົ້າ ແລ້ວກະໝຶກກຣຸບເພື່ອເອົາໄວ້ແບບບູສເອເນີຈີ ແຕ່ຕອນນີ້ຈະກິນນົມກ່ອນ. ແຕ່ທາງຫຼັງກໍຄືແບບເອົາໝຶກກຣຸບແບບໄປແລ້ວຄ່ະ. ກິນນົມກ່ອນ. ຕອນນີ້ກໍຜ່ານໄປຫຼາຍນາທີແລ້ວ ສາວໆສອງຄົນຍັງບໍ່ຂຶ້ນມາເນາະ ເພາະວ່າເອື້ອຍເຈນລາວບໍ່ຄ່ອຍໄດ້ແອັດເວັນເຈີຫຼາຍ ຖ້າທຽບກັບພວກເຮົາ ມັນກໍເລີຍອາດຈະຍັງບໍ່ໄດ້ລື່ນຫຼາຍກວ່າ. ເຮົາກໍເຂົ້າໃຈເນາະ ກໍເລີຍຂຶ້ນມາກ່ອນ ເຂົ້າໃຈດ້ວຍການຂຶ້ນມາກ່ອນ. ແມ່ນ ກິນແລ້ວຕ້ອງເອົາຂີ້ເຫຍື້ອໄວ້ເລີຍ. ຄວາມຈິງກະເປົານີ້ເອົາຂຶ້ນມາຢ່າງໜຶ່ງເລີຍ ຄືເອົາມາໃສ່ຂີ້ເຫຍື້ອນຳຂອງຕົວເອງ. ຄ່ະ ກິນນົມຄ່ະ. ນີ້ຜ່ານມາແລ້ວຫຼາຍສິບນາທີແລ້ວຄ່ະ ອັນດັບ 4 ກັບອັນດັບ 5 ແລ້ວຍັງໄມ່ເຫັນຂຶ້ນມາເລີຍຄ່ະ ແຕ່ວ່າເຫັນສົ່ງຂໍ້ຄວາມມາແລ້ວວ່າຮອດໃສແລ້ວ ແຕ່ບໍ່ມີວີ່ແວວ. ແຕ່ວ່າໂທຫາບໍ່ໄດ້ ສັນຍານເຮົາກໍບໍ່ມີແດ່. 20 ນາທີກ່ອນ. ແມ່ນ ປະມານ 20 ນາທີກ່ອນ. ເປັນກຳລັງໃຈໃຫ້ຄ່ະ ຄົນຂ້າງລ່າງ ເປັນຍັງໄງບ້າງຄະ? ສູ້ໆຄ່ະ. ຕອນນີ້ເຮົາກິນອາຫານລໍຄ່ະ ກິນຮອງທ້ອງກະບໍ່ໄດ້ອີ່ມ ຈະໝົດແລ້ວ ແຕ່ວ່າໝົດແຊນວິດສອງອັນແລ້ວ ແລ້ວກະນົມໜຶ່ງປ໋ອງ ກິນຮອງທ້ອງ ບູສພະລັງງານແຫຼະ. ແມ່ນ ແບບໄດ້ພັກກ່ອນ. ດຽວເຮົາກໍຕ້ອງໄດ້ແບບ ລົງ ລົງ ເຮົາກໍຕ້ອງໄດ້ໃຊ້ພະລັງງານອີກ ເພາະເຮົາໃຊ້ພະລັງງານຂອງມື້ວານນັ້ນໝົດແລ້ວ ໃນການຂຶ້ນມາເນາະ. ຄຳຖາມວ່າ ແລກ ລົງໄປກິນຢ່າງດີ. ໂອ້ ດຽວເຈນຊວນກິນ ຊີ້ນດາດ. ເອີ ໄຫວບໍ່ເນາະ ພຸດອັນດັບຫ້າ. ອັນແຫຼະ ອັນດັບຫ້າຄືແບບອີ່ຕົນໂຊດ. ແມ່ນ ຖ້າຂຶ້ນມາໄຫວ ເຮົາກໍຈະພາໄປກິນຊີ້ນດາດ. ຢ້ານເປັນຄລິບ 1 ຊົ່ວໂມງຢູ່ເດີ. ດຽວເບິ່ງກ່ອນ ແບບມັນຈະເໝາະທີ່ຊອຍເປັນສອງ EP ຫຼືວ່າ EP ດຽວ EP ດຽວເດ້. ເອີ ເປັນຊົ່ວໂມງກໍຊ່າງມັນ. ເອີ ເຮົາກໍເຄີຍມີຄລິບຍາວຢູ່ແລ້ວ ແຄ່ຖ້າກ່ອນຄ່ະ. ເຂົາເຈົ້າຢາກເຫັນແບບຄວາມສູ້ຊີວິດຂອງພວກເຮົາ. ແມ່ນ ເຂົາເຈົ້າບໍ່ຢາກເຫັນຄວາມສະບາຍ. ໃຊ່ ເຮົາຕ້ອງໄປສູ້ຊີວິດ. ຖ້າມີສະປອນເຊີມັນກໍດີຫັ້ນແຫຼະ. ໂອ້ ເຮົາຢາກໄດ້ແບບກ້ອງທີ່ມັນງາມໆ ຫຼືວ່າແບບ ເຫັນວິວຫຼາຍຂຶ້ນຊີ້ນະ ຫຼືເກີບທີ່ຍ່າງປ່າໄດ້ແບບບໍ່ເມື່ອຍ. ເອີ ອີ່ຫຍັງກໍໄດ້ທີ່ຊັບພອດເລື່ອງການຍ່າງປ່າ. ຄວາມຈິງພວກເຮົາມັກເຂົ້າປ່າເດ້ ແຕ່ດ້ວຍຄວາມເຮົາເຮັດວຽກປະຈຳ ຫາເວລາຍາກມາກ ກໍຈະຂຶ້ນມາໄດ້. ແຕ່ວິວສວຍ ດຽວເຮົາຈະພາໄປເບິ່ງວິວ ບ່ອນວິວທີ່ງາມກວ່ານີ້ເນາະ. ນະຕອນນີ້ຄືເຮົາຖ້າອັນດັບສີ່ກັບອັນດັບຫ້າກ່ອນ. ກິນຈົນອີ່ມແລ້ວ. A few moments later. ໃນທີ່ສຸດຄ່ະ ຫ່າງແຄ່ພຽງເອື້ອມມື ແລ້ວທຸກຄົນ ເຮົາຈະໄປຕ້ອນຮັບອັນດັບສີ່ກັບອັນດັບຫ້າ. ຈະເສກຄາຖາຫາເທີ I want to make you mine ເທີທຳໃຈສັນວຸ່ນວາຍ. ຢູ່ລະບໍ່ທ່າກັນເລີຍ ຄຽດແລ້ວ. ໜາວອີ່ຫຼີ ຂຶ້ນມາທຳອິດຫາເຢັນ ແຕ່ແບບນັ່ງລົດໄປແລ້ວໜາວຄ່ະ. ສະພາບຄ່ະ ບໍ່ໄດ້ເມື່ອຍເດ້ ທຳທ່າ ເອີ ຊຶມຊັບບັນຍາກາດ ຊຶມຊັບໃຫ້ແບບເປັນອັນໜຶ່ງອັນດຽວກັບທຳມະຊາດ. ຄ່ອຍໆຫາຍໃຈຄ່ະ. ຕອນນີ້ເຮົາມາຄົບກັນແລ້ວ ເຮົາກໍຈະຂຶ້ນໄປສູ່ຈຸດສູງສຸດຄ່ະ ເພື່ອໃຫ້ເຫັນວິວທັງສອງດ້ານ. ໂອ້ ລົມເຢັນຈົນໜາວເລີຍຄ່ະທຸກຄົນ. ແລ້ວຕອນນີ້ຄືມາໃນຈຸດທີ່ແບບ ເອົາຈິງໄປຕໍ່ມັນໄດ້ ແຕ່ວ່າເຮົາໄມ່ໄປຄ່ະ ທາງມັນແຄບມາກ. ເຮົາຈະຢູ່ແຕ່ແຖວໂຊນນີ້ເພື່ອແບບເບິ່ງບັນຍາກາດ ເທົ່ານີ້ກໍພໍ. ເອີ ແມ່ນ ສວຍມາກຄ່ະ ກວ້າງມາກຄ່ະ. ແລະນີ້ກໍຄືວິວແດນສະຫວັນເນາະ. ມັນກໍຈະແບບມີຕົ້ນໄມ້ບັງໜ້ອຍໜຶ່ງ ກໍຄືຕ້ອງເປັນວິວທີ່ເຮົາຕ້ອງພະຍາຍາມສ່ອງເບິ່ງໜ້ອຍໜຶ່ງເນາະ ແຕ່ກໍສວຍ. ເປັນເວລາແບບ 10 ໂມງເຄິ່ງ ຈະ 11 ໂມງຍ່າງແລ້ວ ແຕ່ວ່າໝອກ ໄມ່ມີແດດເລີຍຄ່ະວັນນີ້ ໝອກປົກຄຸມແບບໜັກມາກ. ເອີ ຄ່ະ ອະໄລເກີດຂຶ້ນຄ່ະ? ທຸກຄົນມັນລະວັງນະຄະ ເພາະວ່າຕອນລົງມັນມື່ນ. ຢ່າກ້າວຫົວກ່ອນຄົນອື່ນເນາະ. ມົວແຕ່ຫົວເອື້ອຍເຈນ ບໍ່ເຫັນເຕັມຕາ. ເອີ ນີ້ຄືລົງມາໄດ້ປະມານເກີນເຄິ່ງທາງແລ້ວ ແຕ່ທາງລົງແບບໂຄດຊັນເລີຍທຸກຄົນ. ເບິ່ງຂ້າງໜ້າ ມັນຊັນມາກ. ໄດ້ຝຶກຫຼາຍຢ່າງເລີຍແຫຼະຂຶ້ນມາ. ເຮົາມາຖ້າກ່ອນຈັກໜ້ອຍ ເພາະວ່າອີກປະມານໜ້ອຍໜຶ່ງເຮົາກໍຈະຮອດທາງລຸ່ມແລ້ວ. ກໍເມື່ອຍຢູ່. ຈິງ ທາງລົງຄືຊັນ ຊັນ ຊັນແບບ ໂອ້ໂຫ ຕ້ອງໄດ້ຄ່ອຍໆລົງ. ເປັນຫຍັງຄູເຈນຈິຣາເມື່ອກີ້ນີ້ຍັງນຳໜ້າຢູ່ ແຕ່ຕອນນີ້ຫຼັງທ້າຍແລ້ວຄ່ະ ຄູເຈນຈິຣາ. ເມື່ອກີ້ນີ້ຍັງແບບນຳໜ້າຢູ່ ຮອບນີ້ມາຫຼັງທ້າຍຄ່ະ. ໄດ້ແລ້ວເຈນ. ໃນທີ່ສຸດເຮົາກໍມາຮອດຈົນໄດ້ທາງຂຶ້ນ. ໄດ້ຍິນສຽງເຈົ້າທີ່ແລ້ວ. ອໍ ແຕ່ວ່າສຽງນົກແບບດີມາກ. ເນີ້ຍ ສຽງນົກດີມາກ ສຳຜັດໄດ້ເຖິງທຳມະຊາດ. ເທີຈະໄປໃສອະນະ? ແມ່ນ ປະ ຂຶ້ນໄປຄ່ະ ເຮົາຈະໄປເຖິງ. ເອົາຈິງນະ ເຮົາຂຶ້ນມາເບິ່ງວິວໂຕນີ້ກໍພໍແລ້ວເນາະ ບໍ່ຈຳເປັນຕ້ອງແບບຂຶ້ນໄປຮອດທາງເທິງກໍໄດ້ ຢູ່ນີ້ກໍໄດ້. ຢູ່ນີ້ພໍລະ ບໍ່ຕ້ອງຂຶ້ນໄປຮອດເທິງດອກ. ເອີ ເມື່ອຍມາກ. ໝາກອະໄລນະຄະ? What is ໝາກ? ໝາກອະໄລນະ? ຄົນຝຣັ່ງໄມ່ເຂົ້າໃຈ. I don't know. ເອີ ຜົມທອງໄມ່ເຂົ້າໃຈ. ฉัນເປັນຝຣັ່ງ. ແມ່ນ ຝຣັ່ງ. What is ໝາກ? ໝາກອະໄລ ທຸກຄົນ ຖ້າໃຜຮູ້ຈັກແມ່ນໝາກອີ່ຫຍັງອັນນີ້? ບໍ່ຮູ້ ບໍ່ຄຸ້ນເຄີຍເລີຍ. I don't know. ໂອດ ມັນດົກມາກທຸກຄົນ. ເອີ ເປັນຫຍັງເຮົາບໍ່ມາຕອນມັນໃຫຍ່ກວ່ານີ້? ເອີ ຄືແບບຢາກໃຫ້ເບິ່ງ ດົກມາກ. ໜ້າຍ່ອຍ ມີທຸກງ່າເລີຍ. ໂອ້ ອໍ ອູ້ ທາງໃນຕາ. A few moments later. ມັນແບບ ທຳໄມປ່ຽນຊຸດແລ້ວຄະ? ດູສະພາບສິ ເດີນປ່າມາ ເດີນປ່າມາແລ້ວກໍເຂົ້າວັດ. ຢ່າມາຕໍ່ເນື່ອງໄດ້ຈັ່ງໃດວະ? ເອີ ເກີດຫຍັງຂຶ້ນ? ເປັນອີ່ຫຍັງທີ່ແບບເກີນຄາດ ພໍດີແບບ ເປັນສະຕໍຣີທີ່ແປກໆ. ແມ່ນ ເປັນສະຕໍຣີທີ່ແປກໆແລ້ວສິ. ເຮົາຕ້ອງໃຫ້ເຈົ້າຖິ່ນພາທົວ. ເອີ ນີ້ໄງເຈົ້າຖິ່ນ ເຈົ້າຖິ່ນ ເຈົ້າຖິ່ນພາທົວ. ແລ້ວດ້ວຍຄວາມ ເຮົາຊິໄປໃສຄະເຈົ້າຖິ່ນ? ເຮົາຈະໄປວັດກັນຄ່ະ. ໃຊ່ ຕອນນີ້ກະມາຕຳເອງແລ້ວ. ຈະໄປຍ່າງປ່າ. ເອີ ເຮົາມາຈຸດນີ້ໄດ້ຈັ່ງໃດ ຈາກຍ່າງປ່າ? ມື້ຄືນນະ ເຈົ້າຍັງຈົ່ມຢູ່ວ່າຄິດຮອດ EP ແລກຂອງອອຍແຮັບ ຕຳໝາກຫຸ່ງຈ້າ ຣີຢູນຽນຄືນ. ເອີ ໄດ້ຕຳສົມໃຈແລ້ວ. ໂດຍ ແລ້ວດ້ວຍຄວາມແບບເປັນຜູ້ຍິງລາວທີ່ແບບໃສ່ສິ້ນລຽງແພ ແພຍັງບໍ່ບ່ຽງເທື່ອ ແພຍັງບໍ່ບ່ຽງ. ແລ້ວກະທີ່ພິເສດກໍຄືມາວັດດ້ວຍ. ແມ່ນ ນີ້ໄງ ໄດ້ມາຣີຢູນຽນຕຳໝາກຫຸ່ງແລ້ວ. ຈ້ະ ອ່ະ ຊິມເລີຍນະຈ້າ. ຄຸນເຈນຈິລາຊິມຄ່ະ. ຊິມເລີຍນະຈ້າ ຊິມເລີຍຈ້າ. ໃຜຍັງບໍ່ເຄີຍເບິ່ງອອຍແຮັບ EP ແລກ ໄປເບິ່ງໄດ້ນະ. ເປີດດ້ວຍການຕຳໝາກຫຸ່ງ. ເປັນຍັງໄງບ້າງຄະ? ທຳໜ້າແບບ ເຄັມໜ້ອຍໜຶ່ງ. ໂອເຄ ຊັ້ນຂໍ ຖ້າເຄັມເຮົາຕ້ອງໄດ້ໃສ່ໝາກນາວກັບນ້ຳຕານ. ນ້ຳຕານໃສ່ແລ້ວ ໃສ່ເພີ່ມແລ້ວ. ເອີ ບໍ່ບາດແລ້ວ. ພໍແລ້ວ ໝາກນາວບໍ່ໄດ້ຫຼາຍ ພໍ. ອໍ ໂອເຄຄ່ະ. ແຊບສຸດກິນອາຫານຢູ່ວັດນີ້. ໃຊ່ ອັນນີ້ແຊບ ແຊບ ອາຫານແບບຫະລຸຫະລາ ບອກເລີຍເຕັມໂຕະ. ເຈົ້າຖິ່ນພາມາກິນ. ແມ່ນ ມາຈິງໆ ແລ້ວເບິ່ງຂ້າງຫຼັງ. ເຮົາມາວັດອີ່ຫຼີເດີ. ເຕັມໂຕະ. ເບິ່ງແບບການຕົກແຕ່ງ ເບິ່ງກໍຮູ້ເລີຍ. ດີນະ ມັນແບບ ເອີ ເຮັດວຽກ ບໍ່ແມ່ນເຮັດວຽກ ຍ່າງປ່າເມື່ອຍໆ ແລ້ວກະມາກິນເຂົ້າຢູ່ວັດ. ຮູ້ສຶກຄອມພລີດ ໄປຍ່າງປ່າຢູ່ວັດ ແລ້ວກະມາກິນເຂົ້າຢູ່ວັດ ແຕ່ວ່າເປັນຄົນລະວັດ. ເຄີຍໄປພູຜາງາມ ແມ່ນ ແລ້ວເຂົ້າວັດເນາະ ແລ້ວໄປກິນຢູ່ວັດຕື່ມ ເພາະເພິ່ນເຮັດບຸນ. ແມ່ນ ກໍຖືວ່າແບບດີຄ່ະ. ໂອເຄ ຄຸນເຈນຈິລາ ເຮົາກະອີ່ມໜຳສຳລານແລ້ວ ແຕ່ເຊັດປາກ ເຊັດປາກດີໆກ່ອນເນາະ. ຮອດເວລາກັບບ້ານແລ້ວ ເຢ້. ກິນອີ່ມແລ້ວກັບເລີຍ. ຂອບໃຈເນາະ ເຮົາກະປະຢັດເງິນໄປອີກຄາບໜຶ່ງ ຄາບໃຫຍ່ໆ. ອີ່ມຕັງ ອີ່ມຈັງ ຕັງຢູ່ຄົບ. ໃຊ່ ຕັງຢູ່ຄົບໝົດເລີຍຄ່ະ. ເຮົາກໍຈະກັບແລ້ວ ເຢ້. A few moments later. ບໍ່ໄດ້ຫາໄມ້ ສຳຫຼວດ. ລ່າສຸດ ເຮົາຄິດວ່າເຮົາຈະມາເອົາອັນນະ ໝາກໄມ້ຢູ່ແຖວນີ້. ອຸ້ຍ ໝາກລຸງ ໝາກລຸງ ໝາກລຸງ. ແລ້ວດ້ວຍຄວາມທີ່ເຮົາທ້ວງຈິງຈັງຫັ້ນນະ ເພາະເຮົາເລີຍຄິດວ່າ ເອີ ເຮົາຊິ ເຮົາຊິມາເອົາແທ້. ດຽວຖ້າມັນໃຫຍ່ກ່ອນ ເອີ ຖ້າຊິເອົານະ ຖ້າໃຫຍ່ກ່ອນ. ໂອ້ ເຮົາຍັງບໍ່ໄດ້ກັບຮອດບ້ານເນາະຕອນນີ້ ໃນເມືອງ. ໂອ້ ອຸ້ຍ ກວ້າງມາກ. ໂອ້ ກວ້າງມາກ. ຢາກມີດິນແບບນີ້ສັກຕອນໜຶ່ງ ແຕ່ວ່າບໍ່ຢາກດູແລ ແຄ່ຢາກມາສຳຜັດບັນຍາກາດ. ອໍ ເຫຼົ້າ ບົ່ມເຫຼົ້າ. ໂອ້ ເຫຼົ້າແບບນີ້ຄືດີກີແຮງ ມັນຄືເຫຼົ້າສົດເນາະ. ອຸ້ຍ ທຸກຄົນ ອຸ້ຍ ມີເຮືອ. ອັນນີ້ເປັນບ່ອນທີ່ແບບດູດເຫັນນ້ຳມັນ. ມີເຮືອ ເຮືອ ລ່ອງເຮືອຫາລັກ ລ່ອງເຮືອຫາລັກ ລ່ອງເຮືອຫາລັກ. ໂອ້ ທຸກຄົນ ຄືແບບ ລົມລື່ນມາກ ແລ້ວເຮົາມາມື້ທີ່ອາກາດດີອະ. ເອີ ຄັນມາມື້ແດດແບບຄົນລະ ແມ່ນ ຖ້າມາມື້ແດດບໍ່ມີຟີລຢາກມາຍ່າງ ບໍ່ມີອາລົມເລີຍ. ເອີ ຢາກຢູ່ແຕ່ລົດ. ແມ່ນ ອຸ້ຍ ເຮົາບໍ່ໄດ້ສຳຜັດບັນຍາກາດແບບນີ້ມານານເທົ່າໃດແລ້ວ. ນີ້ ມື້ໃດຊິວໆ ກໍນັ່ງດິບກາເຟແບບນີ້. ໂອ້ ເນຍ ແຄ່ນີ້ ເນາະ. ໂອ້ ວິວ ທຸກຄົນ ເຮີ້ຍ ມັນຟີລກູດມາກ ສະຫງົບມາກ ດີອະ. ປີ້ງປາຫຼາຍນະ. ໂອ້ ເອົາປາຄາບປະ ດຽວນະ ລ້ຽງປາຄາບ ປາຄາບສີທອງ ປາ ແລ້ວລ້ຽງປາຄາບຢູ່ໃນໜອງ. ປາຄາບ ອຸ້ຍ ແຮງມາກ. ໂອ້ ແຕ່ວ່າລ້ຽງດີ ແຕ່ວ່າປາຄາບມັນລ້ຽງຍາກ. ແມ່ນ. ໂອ້ ດຽວນະ ฉัນເພິ່ງເຄີຍເຫັນນີ້ແຫຼະ.